እንቀድም ሓይሳም ወሓይሳት መተቅብለትና እግል ዮም ምሴ ዱሉይ ለህለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ከአሰልፍ ለዐባይ አርእሱ። ረኢስ ምጅልስ ሲያደት ሱዳን ዲብ ኤረትርያ ናይ ሐቴ አምዕል ዝያረት ሽቅል ወዳ። እት እምነ ሐይሊ ለዘርአ ዘርእ ሽንራይ ወጂብ ዲብ ደረጀት ሰኔት በጽሐ። እት ምግብ ደንካልያ ወአርዐተ ለትረአ ዐታብ ወአንበጣ እንዴ ኢለአስሐብብ ሐን መራቀበት አታ። ለበዝሐ ድዋራት ሰኔጋል እበ ሳደፈ ወሐይዝ ዲብ ማል ወድዋር ደማር ጀሬት። ዲብ ውላየት ካሊፎርንያ ለሳደፈ ነድ ድባዕ ዲብ ማል ወአድዋር እደ ወዳ። እት ግንዳሪብ ስሪላንካ ለፒትሮል ለጸዕነት መርከብ እበ ሳደፈያ ነድ ሐን መራቀበት አታ። ረኢስ ምጅልስ ሲያደት ሱዳን ጀነራል ዐብደልፈታሕ አልቡርሃን፣ ረኢስ ኢሳያስ አፈወርቂ እበ ወደየ እግሉ ዐዙመት ዲብ ኤረትርያ ናይ ሐቴ አምዕል ዝያረት ሽቅል ወዳ። እትለ ዝያረት ረኢስ ኢሳያስ ወጀነራል አልቡርሃን ዲባ ምን ወክድ ዲብ ወክድ ዲብ ትጠወር ትመጽእ ለህሌት ዕላቀት ክልኤ ለጀህት ወናይ ሕበር አህምየት ለቡ ቀድያት ወክድ ወሓድር ለረከዘ ዲበ ወደው ህድግ ዕላቀት ኤረትርያ ወሱዳን ሐቆለ ዲብ ሱዳን ለመጽአ ተቅዪር ወባጽሐ ለሀለ ደረጀት ቀየመው። ተህድግ ክልኦት ለሜርሐት ዲብ ሐልፈ ሰነት ዲብ ናይ እቅትሳድ፣ ትጃረት፣ አምን ወናይ ዐስከርየት መጃላት እግል ልትዓወነ ለትበጽሐት እትፋቅያት ዲብ ፍዕል እግል ትውዓል እብ ሰበት ለልትነሰእ ምስዳራትመ አድጋመው። እብ ተውሳክ፣ እብ አሳስ ለብጽሕት ለህሌት መፋህመት ዲብ ለትፈናተ መዓወነት ለገብእ ዲብ መጃላት ለሻረካ መአሰሳት ህድጎም እግል ለአንብቶ ወለሽቅል እግል ልትባገስ አትፋቀደው። እት ቅድየት መንጠቀት ረኢስ ኢሳያስ ወጀነራል አልቡርሃን ሰላም መንጠቀት እግል ትትአከድ ለትገብእ መዓወነት እግል ትደቀብ፣ ቀደም እለ ለትበጽሐ መፋሀመት ንሱእ ለሀላ ምስዳራት ዲብ ሐቆ ለሀድገው ለጅህድ ሕበር እብ ለሔሰት ገበይ እግል ለአተላሌ ትፋሀመው። እተ ህድግ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ሓድራም ዐለው። ረኢስ ኢሳያስ ወጀነራል አልቡርሃን እምበል እሊመ፣ ከዛናት ለጎ ምስላም እተ ክምሰልሁመ ዲብ ባካት ልሰርገል ለሀላ በራምጃት አማል ሐርስ፣ ተዋብሐ ሐሊብ እንዴ ጋንሐው እብ ሰበትላ ልሰርገል ለሀላ ወራታት እብ ሰብ ምህነት ሸርሕ ተህየበዮም። ረኢስ ምጅልስ ሲያዲ ሱዳን ጀነራል ዐብደልፈታሕ አልቡርሃን ናይ ሐቴ አምዕል ዝያረት እንዴ አትመመ፣ ሐቆ ድህር ዐዱ ዲብ አቅበለ ዲብ ወክድ፣ ረኢስ ኢሳያስ አፈወርቂ ዲብ መከረይ ጥያራት አስመረ እንዴ ሐድረ እብ አሴራር ሕሽመት ሳርሐዩ። ዲብ ሱዳን ተቅዪር ሐቆ ለመጽአ ረኢስ ምጅልስ ሲያዲ ሱዳን ጀነራል ዐብደልፈታሕ አልቡርሃን ዲብ አስመረ መጽእ ለሀለ እግል ካልአይት ኢነቱ ዲብ ገብእ፣ ረኢስ ኢሳያስመ እለ ለትመስል ዝያረት ክምሰል ወደ ልትዘከር። እት ምዴርየት እምነ ሐይሊ ዮም ዓመት እብ ገበይ ክምክምት ዲብ 9 ሄክታር ለዘርአ ዘርእ ሽርናይ ወጂብ ዝላም ካፍየት ሰበት ረክበ ዲብ ደረጀት ሰኔት ክምሰል በጽሐ በዐል መቅደረት ዐማር ብቅል አሰይድ አማንኤል ገብረብርሃን ሐበራ። እግል ኤረና ዲብ በሀበ ሐብሬ አሰይድ አማንኤል ሐረስቶት ምን ወክድ ዲብ ወክድ አስክ ሒን ሀረሞ ለወደው ጅህድ ወመራዕየት ዲብ ርክብት ለህሌት ፍገሪት ዶር ዐቢ ክምሰል ዐለ እግሉ አብርሀ። እብ ዓመት ዲብ ምዴርየት እምነ ሐይሌ ሐድ 15,000 ሄክታር ክምሰል ዘርአ እንዴ ሐበረ መስኡል ፈርዕ ውዛረት ሐርስ ዲበ ምዴርየት አሰይድ ምንግስተአብ ጣዕሜ፣ እብ ጀህቱ ዲብ መብዝሑ ድዋራት መትመዳድ ወቅያስ ሰኒ ለበ ዝላም ሰበት ዘልመት፣ መብዝሑ ለዘርአ እክል ዲብ ደረጀት ሸዌት ወወሊድ ክምሰል በጽሐ አከደ። ቅርጡጥ ምን መአንበት ወሬሕ ሰብተምበር ልትዘረአ ክምሰል ሀላ እንዴ ሐበረ፣ ሐረስቶት ዲብ ረአስ መዐጸሞም ዲብ ባደሎ ዘሪእ ለቦምቱ፣ መሰል ሰኔት ለመድ ዲብ ዐቦት እተዮም እብ ቀሊል ክምሰል ኢልትርኤ ህዬ ሐበረ። ሰይድ ምንግስተአብ እንዴ አትለ፣ አስክ እለ ለጠፈሪ ዛሂረት ባልዒን ክምሰል አለቡ፣ ፈረት አንበጣ እግል ትሸነቄ መዳልየት ካፊ እንዴ ገብአ፣ ዲብ መጣብዐት ክምሰል ሀለው እንዴ ሸርሐ፣ ዲብ መትነፋዕ ድድ ሀረሞ ላቱ ደዋ ለልትርኤ ኢራቴዕ አብሳር እግል ልሳየ ሐበረ። እት ምዴርየት እምነ ሐይሊ ምነ ሀለ አርድ ሐርስ ለበዝሐ ክፋሉ ገሎ ወለጠርፈየ ሖጻ ወብዕድ ጅንስ ትርበት ክምሰልቱ ለረከብናሁ ሐብሬ ተአፍህም። እት አቅሊም ግብለት በሐር ቀያሕ ምዴርየት ምግብ ደንካልያ ወአርዐጠ ለትረአ ዐታብ ወአንበጣ ዲብ ድዋራት ብዕድ እንዴ ኢለአስሐብብ ሐን መራቀበት እግል ሌጤ ለለአደምዕ ሽቁል ልሰርገል ህለ። ዲብ ፈረዕ ሐርስ ወአርድ ፈረዕ ዐማር ብቅል ሻብ መሐመድ ዐብዱረሕማን እግል ኤሬና ዲብ ሀበየ ሐብሬ፣ ዲብ ምዴርየት ምግብ ደንካልያ እዳረት ደዋይሕ አፈንቡ፣ ሰብ ምህነት ሐርስ፣ አንፋር ቅዋት ድፋዕ ወአሽዐብ 250 ሄክታር እበ ወደው ወራታት ረሸት ደዋ ለዐታብ እግል ልትከረዕ ክምሰል ቀድረ አትአመረ። እት ምዴርየት አርዐጠ እዳራት ደዋይሕ አላቲ፣ ሮማዶ ወበሐይቶም ምን ዮም 30 ኦጎስት እንዴ አንበጣ ዲብ ዝያድ 20 ሄክታር ለዘርአ ዐታብ ወአንበጣ ሐን መራቀበት እግል ሌጤ ጅህድ ትሩድ ገብእ ክምሰል ሀለ አፍሀመ። ቀደም እላመ ምን ሸዐብ አንፋር ቅዋት ድፋዕ ወሰብ ምህነት ለመጽአው ለተሀየበ ተእሂል ዲብ እሊ ገብእ ለሀላ ናይ መራቀበት ሽቁል ዶር ዐቢ ክምሰል ዐለ እግሉ እንዴ ሐበረ ሻብ መሐመድ፣ ፈርሀት ወራር አንበጣ አስክ እለ ሰበት ኢሸነከት ለገብእ ሽቁል እበ ትወቀለት እግል አተላሌ ክምሰል ተአከደ። እት አቅሊም ግብለት በሐር ቀያሕ እግል መታብዐት ወራር አንበጣ ዲብ ገሐሮ፣ እዳረት ደዋይሕ ረሐይጠ ወሽቢህ መዲነት ጢዖ እብ በሐር ለልትዐዴ ወዲበ ባካት ለልትወለድ ዐታብ ለአታብዕ እተን መራክዝ ህለየ። እት ምዴርየት ግንዳዕ እዳረት ደዋይሕ ደማስ ምስል ከረም ቅዝር እግል ልሳድፍ ለቀድር ሕማም ጥጋዕ እግል ልትከረዕ ልትከደም ህለ። ለዲብ አድመኖት ነዳፈት ድዋር ወመትነፋዕ ናሙስያት ለረከዘ ወራታት ምን አግደ አብሳር ዳፍዖት ክምሰልቱ እንዴ ሸርሐ፣ ሴድያይ ነርስ ዕጄል መሐመድ፣ ስካን ዲብ ድዋሮም ለሀላ ማይ ለጸብጥ ሕፈር እግል ልዳፍኖ ወናሙስያት እብ ዋጅብ ወእብ ትሉሉይ እግል ልትነፍዖ መክረ። ስካን እብ ጀህቶም ዲብ ምግብ ዐዶም ለዳሌት ዕያደት ዲብ ረአስለ ምን ቅሩብ ለተህይቦም ቲ ከደማት ሻፍግ ወደማን ለቡ፣ ፈህሞም ዲብ ሕማም ዐደዮ እግል ልዕቤ ዶር ቀድም ክምሰል ህሌ ሸርሐው። ዕያደት ደማስ ከደማት ውላደት፣ ጎማት ወምክር፣ ፍዲት አጀኒት ወዐመሲ፣ ፈርመሽያት ወአወላይ ራድየት ተህይብ። እት ውዛረት ድፋዕ ነፈር መርከዝ ከደማት ቴክኒክ ሸዐብ ገዲም ሙናድል ሌጠናል ኮሎኔል ዮሃንስ ጎይትኦም ዲብ ዮም 6 ሰብተምበር እብ ሕማም ዲብ 63 ሰነት ዕምሩ አስተሸደ። እት ወርሕ የናይር ሰነት 1975 ዲብ ቅዋት ሸዕብየት ተሕሪር ኤረትርያ ለተሓበረ ገዲም ሙናድል ሌጠናል ኮሎኔል ዮሃንስ ጎይትኦም ዲብ ወክድ ግድለ ሰላሕ ሐቆ ሕርየት እግል ዐዱ ወሸዐቡ ለከድመ ምሔርባይ ቱ። ሽሂድ ሌተናል ኮሎኔል ዮሃንስ ጎይትኦም በዐል ፈራዕ ወአብ አርበዕ ውላድ ቱ። ዓደት ቀብሩ ህዬ ዮም እትኒን 7 ሰብተምበር ሰዓት 4 ለዐስር ዲብ መቅበረት ሹሀዳ አስመረ ገአት። ውዛረት ድፋዕ፣ መርከዝ ከደማት ተክኒን ሸዐብ፣ እብ እስትሽሃድ ገዲም ሙናድል ሌተናል ኮሎኔል ዮሃንስ ጎይትኦም ሐዘነ ዲብ ሸሬሕ እግል ዓይለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ትተምኔ። ሓይሳም ወሓይሳት ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። እት ብዙሕ ድዋራት ሰኔጋል እበ ሳደፈ ወሐይዝ ዲብ ማል ወአድዋር ደማር ክምሰል አጅረ ተሐበረ። በብቆት ጠቢዐት አብያት ወመአሰሳት ከደማት እጅትማዕየት ብዙሕ ለብእቱ መባኒ ክምሰል ደመረ ተቃሪር ዲብ ሸሬሕ ለበዝሐ ክፋል መዲነት ዳካር እደ ጋብአት እቱ ክምሰል ህሌት ማፈማ። ረኢስ ሰኔጋል ማኪ ሳል እብ ብቆት ለጠቢዐት እደ ለገብአት ዲቦም ሰዳይት እንሳንየት እግል ትግበእ እግሎም አማውር ለሓልፍ ዲሀላ፣ ውሕደት ደሐን መደንየት ወሰብ ምራድ ህዬ ወራታት አንገፎት ወዱ ክምሰል ህለው ሸርሐ። እት መዲነት ዳካር ወድዋራ ዲብ ሰለስ ወሬሕ ናይ ሒን ከረም ዘልም ለዐለት ዝላም ዮም ዓመት ዲብ ሐት አምዕል ክምሰል ዘልመት ውዛረት ማይ ወአድዋር ሰኔጋል እት ተሐብር፣ ለመጽእ አምዒላትመ እግል ተአተላሌ ክምሰልቱ ለለሐብር አዋይን ሓለት ጀው ክምሰል ሀላ ህዬ ሐዝረት። ዲብ ሐልፈ ክልኤ ሳምን ዲብ ብዙሕ ድዋራት ምግባይ ወምፍጋር ጸሓይ አፍሪቅያ ዝላም ትርድት ክምሰል ህሌት፣ እብ ሰበቡ ህዬ ዲብ አዳም ወማል ከሳር ጀሬ ክምሰል ህሌትመ ተቃሪር ለሐብሮ። እት ግንራሪብ ስሪላንካ እግል ትርሴ ቅስብት ዲባ ለህሌት ዲብ ናይ ህንድ ላተ ፒትሮል ለአጽዐነት መርከብ ለሳደፈ ነድ ሐን መራቀበት ክምሰል አተ ዔማት ሸርሐው። ሀይአት መቅሰነት እሳት ስሪላንክ ማሌ 6 ኦጎስት ዲብ ሀበው ሸሬሕ፣ ለነድ ሐን መራቀበት እግል ልእቴ ክምሰል ቀድረ እንዴ ሐበረው፣ ለፈርሀት ክምሰል ሸነከት ህዬ አከደው። ለዐቤት ወምነ ዲብ አወላይ ደረጀት ለልትረተባ መራክብ ሽሕነት ክምሰልተ ለሸርሐት መርከብ፣ ዝያድ 2 ሚልዮን በርሚል ፒትሮል ጽዕነት ክምሰል ህሌት ተቃሪር ዲብ ሸርሖ፣ ለነድ ጀሌሕ ፒትሮል እንዴ ሰበባ ዲብ ድዋር ደማር እግል ኢልአጅሬ ፈርሀት ህሌት። ለመርከብ ምን ኩዌት አስክ ህንድ ገይስ ክምሰል ዐለት ተቃሪር ዲብ ለሐብሮ፣ ለብቆት ለነድ ዲብ መቶር ክምሰል ጀሬትመ ህይ አከደው። ሓይሳም ወሓይሳት መታብላትና አክባር ዲላ ታማ ሰላመት ንትርኤ።